श्री जगन्नाथ अच्छा तम दही रो दाम केते तम ससर दाम जेते ससर पुणी गोटे दाम अच्छी ना कौन ताले ससर मेटे गोटे दाम पचार चो कहीं की सुचिदार एथेरे व्यस्त होबार किछि नै आपण को केवल रोगी सहित तो किछि दिन रहिबा को पड़िबो चिंतामणि सर्प विषहर आसव गरम करि रोगी को पियाइ दियो आज्ञा महाजन तम आगरे दी दीटा मारक घटना घटी गला हेले केही मल्लेनी ता माने होची तमे आगो को न जीबा भाई पछाडु के टाणी धरुची विद्यापति पुरुषोत्तम क्षेत्र रे पहुंचिबा परे तांकर एकमात्र लक्ष्य थिला नीलमाधवंकर संधान नेबा मात्र नीलमाधव व्याघ्र गुंफा मध्यरे गोपन भावरे रहिथिले जहार ठिकणा विश्वावसुंक छड़ा अन्य कहारी को जाना नथिला विश्वावसु मध्य नीलमाधवंक पाखकु जिबार रास्ता कहारी को जणाउ नथिले तेबे विद्यापति जेउ लक्ष्य ने सुदूर अवंतिरु पुरुषोत्तम क्षेत्र को आसिछंती से लक्ष्य पूरण हेब किपरि देव माया मानवंकु अगोचर हुएत विद्यापतिंकर नीलमाधवंक दर्शन लागि एक घटनार सूत्रपात हेला घटनाक्रमे विद्यापति सबरराज विश्वावसुंक कन्या ललितार जीवन रक्षा कले जदियो घटनाटी गुरुत्वहीन थिला मात्र ललितार जीवन रे एहा थिला एक गुरुत्वपूर्ण अध्याय विद्यापतिंक प्रतिच्छवि ता हृदय रे आंकी होइगला ता हृदयर गभीर अनुभव स्तर रे प्रेमर अंकुरोत्कम हेला विद्यापतिंक लागि अरे अरे ये कौन कर छ किछ समय सोई रहो टिके सुवाई दिया कौन कहिलु ताना विद्यापति हाँ धाई माँ विदेशी ब्राह्मण टीए
ନଈ ଆର ପାଖରେ କୋଉଠି ରହୁଥିଲା। ଯୋଗକୁ ନଈ କୂଳରେ ବୁଲୁଥିଲା। ଆମେ ଡାକ ପକେଇଲାରୁ ନଈକୁ ଡେଇଁ ପଡ଼ି ଜେମାଙ୍କୁ ଛାଣି ଆଣିଲା। ବୁଝିଲ, ତମେ ଝିଅମାନେ ନଈରେ ଗାଧେଇଲା ବେଳେ ତମର ଧାନ ଜ୍ଞାନ କିଛି ନଥାଏ। ମଲା, ଆମେ କ'ଣ କରିବୁ ଯେ? ଜେମା ତ କହିଲେ ଆସ ଛୁଆଁଛୁଇଁ ଖେଳ ଖେଳିବା। ଖେଳ ଏଇ ଖେଳ ଯେ ତା ପାଇଁ କେଡ଼େ ବଡ଼ କାଳ ହବ ସେ କଥା ତମେମାନେ କୁଆଡ଼ୁ ବୁଝିବ? ଛାଡ଼ ସେ କଥା, ନଈରେ ତ ଯାହା ହବାର ଥିଲା ହେଲା, ହେଲେ ସେତେବେଳେ ସେ ଗୁମ୍ ମାରି ବସିଛି କାହିଁକି? କିଲୋ ପୋତା ମୁଇଁ କହୁନୁ କାହିଁକି? ନାଇଁ ମାନେ କ'ଣ? ଦେହରେ ହାତ ଦେଇ ଦେଖିଲି ତାତି ନାହିଁ, ଥଣ୍ଡା ବି ଲାଗିନି, ହେଲେ ସେତେବେଳେ ସେ କାହାକୁ କିଛି ନ କହି ବସିଛି କାହିଁକି? ବିଦେଶୀ ଲୋକ ଗୁଣିଗାରେଡ଼ି ଯଦି ଜାଣିଥାଏ। ହଁ, ଗୁଣିଗାରେଡ଼ି ଜେମାଙ୍କୁ ପାଣିରୁ ଛାଣି ଆଣି ନଈକୂଳରେ ଶୁଆଇ ଦେଲା। ତାପରେ ବଣ ଭିତରକୁ ଯାଇ କିଏ ଗୋଟେ ପତ୍ର ଆଣି ତାକୁ ଦଳି ସେ ରସକୁ ଜେମାଙ୍କ ନାକରେ ପକେଇଦେଲା। କୁସୁମ, ଜେମା ଧୀରେ ଧୀରେ ଆଖି ଖୋଲିଲେ, ଉଠି ବସିଲେ, ଚାରିଆଡ଼କୁ ଚାହିଁଲେ, ତାକୁ ବି ଗୋଟେ କେମିତିକା ଆଖିରେ ଅନେଇଲେ। ତାଙ୍କର ସେ ଚାହାଣି ମୁଁ ଆଗରୁ କେବେ ବି ଦେଖିନଥିଲି। ତାପରେ ସେ ଲୋକଟି ନଈକୁ ଡେଇଁ ପଡ଼ି ପହଁରି ପହଁରି ଆର କୂଳକୁ ଚାଲିଗଲା। ଏଇ ଶୁଣୁ, କାଲିଠୁ ସେ ନଈକୁ ଗାଧେଇ ଯିବା କିଛି ଦରକାର ନାହିଁ, ଆମର ଏ ବେଣ୍ଟ ପୋଖରୀରେ ଗାଧେଇବ, ମନେ ରହିଲା? ହଁ ଧାଇମା, ହେଲେ ଜେମା ଦେଇ ଯଦି ଜିଦ୍ କରନ୍ତି? ସେ ଜିଦ୍ କରିବନି, ଆଉ ଯଦି କରେ ତାହେଲେ ମୋତେ କହିବେ। ହଁ ଧାଇମା। ହ୍ୟାଲୋ, ସେ କାଇଁ ଧାଇମା ତୁ? ନଈକି ଗାଧେଇବା ପାଇଁ ସମସ୍ତେ ଯାଆନ୍ତି ଜେମା, କିନ୍ତୁ ନଈ ପାଣିରେ ଭାସିଗଲେ ଥଳକୂଳ ମିଳେ ନା। ଧାଇମା, ମହାରାଜ କ'ଣ ହେଲା? ସୁକୁମାରୀ, ମୋର ଗୋଟେ ନିବେଦନ ଥିଲା, ଅଭୟ ଦେଲେ ପ୍ରକାଶ କରିବି। ଲଳିତା ବିଷୟରେ କିଛି କହିବାକୁ ଚାହୁଁ? ଦେଖ ସୁକୁମାରୀ, ଲଳିତା ପାଇଁ ତୋର ତ୍ୟାଗ ମୁଁ କେବେ ବି ଭୁଲିପାରିବିନି। କନ୍ୟା ମୋର ତତେ ପାଇ ତା ମାଆକୁ ଭୁଲିଛି, ତେଣୁ ତା ବିଷୟରେ ମୋତେ କିଛି କହିବାର ଆବଶ୍ୟକ ନାହିଁ। ତୁ ତାର ଭଲମନ୍ଦ ମୋଠୁ ବେଶି ଭଲ ଭାବେ ଜାଣୁ, ତେଣୁ ତାକୁ ଛାଡ଼ି ଆଉ କିଛି କହିବାର ଥାଏ ତ କହ। ଅଛି ମହାରାଜ। ପ୍ରକାଶ କର। ନଦୀ ସେକୂଳରେ ଜଣେ ବିଦେଶୀ ବ୍ରାହ୍ମଣ ଆସି ରହୁଛନ୍ତି, ତାଙ୍କ ନାଁ ବିଦ୍ୟାପତି। କାଲି ତାଙ୍କୁ ଏଠି ଆଣିବାର ବ୍ୟବସ୍ଥା କରନ୍ତୁ। କାହିଁକି? ଜେମାଙ୍କୁ ତାଙ୍କ ସହିତ ବିବାହ ଦେବାକୁ ହବ। ସୁକୁମାରୀ, ମୋର ଏଇ ଏକମାତ୍ର ନିବେଦନ ମଣିମା,
ଅସମ୍ଭବ। ସେ ଜଣେ ବିଦେଶୀ, ଜାତିରେ ବ୍ରାହ୍ମଣ। ଏମିତି ଜଣେ ଅଚିହ୍ନା ଅଜଣା ଯୁବକ ସହିତ ମୋ କନ୍ୟାରେ ବିବାହ ହବ? ୟା ଛଡ଼ା ଆଉ ଅନ୍ୟ ଉପାୟ ନାହିଁ ମହାରାଜ। ଏଇ ଟିକେ ଆଗରୁ ମୁଁ ତତେ କହିଥିଲି ନା, ତୋର ସ୍ନେହ ତା ମାର ସ୍ମୃତିକୁ ଭୁଲେଇ ଦେଇଛି ବୋଲି। ଦୋଷ ମାର୍ଜନା କରନ୍ତୁ ମହାରାଜ। ଜେମାଙ୍କର କ୍ଷତି କଲା ଭଳି ଯଦି ମୁଁ କିଛି କରୁଥାଏ, ତାହେଲେ ଏଇ ମୁହୂର୍ତ୍ତରେ ମୋର ମରଣ ହଉ। ତୁ ଲଳିତାର ମଙ୍ଗଳ ଚାହୁଁ ଏମିତି? ତା ନହେଲେ ଜେମାକୁ ଚିର କୁମାରୀ ହେଇ ରହିବାକୁ ପଡ଼ିବ। କ'ଣ କହିଲୁ, ଲଳିତା ମୋର ଚିରକୁମାରୀ ହେଇ ରହିଯିବ? ହଁ ମହାରାଜ, ସେ ବିଦେଶ ଛଡ଼ା ଜେମା ଅନ୍ୟ କାହାକୁ ବିବାହ କରିପାରିବେନି, କାରଣ ସେ ବିଦେଶୀ ଆଜି ଜେମାଙ୍କର ଅଙ୍ଗସ୍ପର୍ଶ କରିଛି। ସୁକୁମାରୀ! ହଁ ମହାରାଜ, ନଦୀରେ ଗାଧେଇଲା ବେଳେ ଜେମା ଆମର ବୁଡ଼ି ଯାଉଥିଲେ। ଯଦି ସେ ବିଦେଶୀ ଠିକ୍ ସମୟରେ ଆସି ତାଙ୍କୁ ଉଦ୍ଧାର କରିନଥାନ୍ତେ, ତାହେଲେ ନିଶ୍ଚୟ ଗୋଟେ ବଡ଼ ଅଘଟଣ ଘଟିଯାଇଥାନ୍ତା। ଖାଲି ସେତିକି ନୁହେଁ ମହାରାଜ, ଜେମା ଆମର ସେ ଯୁବକ ପ୍ରତି ଦୁର୍ବଳ ହୋଇପଡ଼ିଛନ୍ତି। ଏ ବିବାହ ହେଲେ ଜେମା ସୁଖୀ ହେବେ ମହାରାଜ। ସେ ବିଦେଶୀଙ୍କ ବିଷୟରେ ଆମେ କେହି କିଛି ଭଲ ଭାବରେ ଜାଣିନୁ, କିନ୍ତୁ ରାଜକୁମାରୀଙ୍କ ସ୍ୱାମୀ ହିସାବରେ ସେ ତ ଏ ସବର ରାଜ୍ୟର ଉତ୍ତରାଧିକାରୀ ହେବେ। ତାଙ୍କୁ ନୂଆ ପରିଚୟ ମିଳିବ, ମୋର ଏତିକି ନିବେଦନ ମଣିମା। ତାପରେ ମଣିମା ବିଚାର କରିବେ। ସେ ବିଦେଶୀ ଲୋକଟି ଯଦି ଆସିବାକୁ ନଚାହେଁ ମଣିମା? ଆସିବ, ତାକୁ ଆସିବାକୁ ହବ। ଏ ରାଜ୍ୟର ଆଉ ମୋ କନ୍ୟାର ସମ୍ମାନ ତା ଆସିବା ଉପରେ ନିର୍ଭର କରୁଛି। ସେ ଯଦି ନ ଆସନ୍ତି ଆମେ କ'ଣ ତାଙ୍କୁ ଜୋର କରି ନେଇ ଆସିବୁ ମଣିମା? ହଁ, ଯଦି ସେ ନ ଆସେ ତାକୁ ଜୋର କରି ଆଣିବାକୁ ହବ। କାହିଁକି ଜାଣ, କାଲି ସେ ମୋ କନ୍ୟାର ଅଙ୍ଗ ସ୍ପର୍ଶ କରିଛି। ତାହେଲେ ଏ ରାଜ୍ୟର ପ୍ରଥା ଅନୁସାରେ ତାଙ୍କୁ ତ ଜେମାଙ୍କୁ ବିବାହ କରିବାକୁ ପଡ଼ିବ। ହଁ, ତାକୁ ବିବାହ ଦେବାକୁ ପଡ଼ିବ। ଠିକ୍ ଅଛି ମଣିମା, ସୈନ୍ୟ ଦଳ ନେଇ ଆମେ ନଦୀ ସେକୁଳକୁ ଯିବୁ। ସେଠାରେ ତାଙ୍କୁ ଖୋଜିବୁ ଆଉ କଳେ ବଳେ କୌଶଳେ ତାଙ୍କୁ ଏଠିକି ନେଇ ଆସିବୁ। ମୁଁ ଯାଇ ଜେମାଙ୍କୁ କହିଦିଏ। ଆସୁଛି ମଣିମା। ହଁ, ମନେ ରଖ, ତାଙ୍କ ନାଁ ବିଦ୍ୟାପତି। କେଉଁ ରାଜ୍ୟରେ ତାଙ୍କ ଘର, ସେ କାହିଁକି ଆସିଛନ୍ତି, ସେ କଥା କେହି ଜାଣିନାହାନ୍ତି। ଯାଅ। କୁସୁମ, କୁସୁମ ନା? ଧରିନିଅ ମୁଁ ସିଏ। କିଏ? ସେଇ ସେଇ ମ କିଏ, ଖୋଲିକି କହୁନୁ। ଜମା ଜାଣିପାରୁଥିବ କି, ନଈ କୂଳକୁ ଆସି ଏକା ଏକା ବସି କାହା କଥା ଭାବୁଛ ମ? ଏକଥା ଦାଣ୍ଡରେ ପଡ଼ି ହାଟରେ ଗଡ଼ଗଡ଼େଇଲାଣି ମ।
आहुरी कहिबि कहुनु चारोटी अक्षरे नाम ताहर प्रथम दुईटी कले बाहर स्वामीर अर्थ को बुझ एथर कुह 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 भाबुछ कोन म कुह सेई बी द्या पति विद्यापति कुसुम एते दीर्घ श्वास छाड़ीबा दरकार नहीं तमे जहा को मन रे भाबुछ आउ जहा लागी राति रे नसोई कटुची से एबे किछि समय परे आसी पहुंचु चंती तो कथा मु किछि बुझी पन्नी एथिरे न बुझी परिबार कोन अछि सुखर दिन आसिला बोली जान महाराज तंको डकेई पठी चंती काहाकू एमिति जानी सियानक बळी होनी कह दउ छी हां सेई चारोटी अक्षर नाम जहर बी या प टी सत कह छु कुसुम हां म तम पाइबारु कोन मते भागत बजे मु मिछ कहिबी कुसुम तम को मिछ मते सत कुसुम किया आपण आपण मते काही कोठेले कोण दरकार आपण विद्यापति हां किंतु आपण मु सबर राजा विश्ववसुंकर सेनापति महाराज आपण को डकेई पठी चंती मो पाखरे समय नाही महाशय आज ए स्थान छाडी मते चली जबा को हबो वृक्ष मूळर सोई रहिबा को समय अछि अथते राज्यर राजांग सहित साक्षात करबा को आपण पाखरे समय नाही देखंतु महाशय खाली सेतिकि नुहे आपण सहित तर्क करने मो पाखे समय ना शुणु महाशय महाराजा आदेश अच्छे आपण जदि निज इच्छा आम सहित न आसती ताहले आपण को बलपूर्वक आम नहींजु विश्वास करूँ सेनापति महाशय मो पाखे समय ना आपण राजा जमी मत नहीं आदेश मो राजा सेमती मत कि नहींजाक आदेश आपण राजा को मोर यथामान्य जनईदे मुझे मो कार्य सफल हुए तो आपण राज्य को निश्चय फेर विदाय सेनापति ए घेरी जाओ सब समस्या समाधान खंडारे हुए नी भद्र विद्यापति धरो धरो तो नहीं चलो व्यस्त होचु आउ जने भी तापै व्यस्त होची से ता पाखौ जाइछि परा धैर्य धर से आसीबा पजंत मु तो कथा बुझिबि Thank you.
देखिली आम नौकाटा कूल आड़े आसुची से नौकरे सेनापति आ सैन्य माने बसिछंती से नौकाटी आसी कूल रे लागिला से माने तांका नौकारु समस्ते ओल्हेले किंतु तांका संगरे जे ओल्हेले ताकु तो देखि मु आ ओहो एते लंबे काई कहउचु सीधा सळको कहनु काहा को देखिली जानिछो काहा को देखिलु से होउछंती विद्यापति अरे से मान त आनिबा को जाइथिले एथरे चमकीबार कोन छि एइथि पई चमकीली जे तांकु एमिति सेमिति अणा जाइनी मु भाबिथिली तम जीवन जेतेबेले बंजैछंती तांकु मान सम्मान दे अणा जीव हेले देखिला बेळ को कोन ना हातरे बेडी कमर रे बेडी आ सैन्य माने तांकु घेरी कि रहिछंती एक कथा बाबा जानती से कथा तो मु जानिनी हेले से माने समस्ते तांकु सभा पडिया को नै गले एमिति काम से माने काहे कि कले जे जण को जीवन बंजैला ता पई कोन एया पुरस्कार ये खाली जण कर अपमान हे सारा सबर जातिर अपमान सबर राज्य पई कलंक चल मो संगे कुआडे सभा पड़िया को एई अबेलटा रे सभा पड़िया को काहे के बारे छ देख तो धाईमा जे जणक जीवन बचैला ताकु ए राज्य रे सेनापति ओ सैन्य माने बांधी आनी चती ये कोठी का विचार कहा कथा कहउछु तू से विद्यापति कथा कहउछंती धाईमा तांको बांधी के आनी बारो मु नयकुले रे निजे देखि आछि ललिता आमो राज्य रे सेनापति किछ खराब लोक नहुंती बिना कारण रे से कहारे किछ खेति करंती नि निश्चय किछ गोटे हेछि ता छड़ा जदि भी सेनापति किछ अन्याय करिथांती महाराज का पाखरे पहुंचिले से निश्चय न्याय पाइबो तू तो जानु महाराज अमर कहा कथा रे केबे भी भासी जानतिने तथापि भी मु जीवि धाईमा ठीक अछि जा आ कुसुम महाराज छामुंक आदेश को पालन करी नदी सेकुलुरु आमे विद्यापति को बंदी करी आनिचु से वर्तमान सभारे उपस्थित अछंती सेनापति एई युवकंकर बंदी अवस्था देखि मु बुझी पारुची तांकु एठिक आणिबा पई तमकु बळ प्रयोग करियो पडला हां महाराज से आम सहित युद्ध करिया को मध्य पछगुंचा देइ नथिले महाराज मु जणे परिव्राजक ब्राह्मण केतक असुविधा हेतु चारि पांच दिन हेबो मते अंचले रहिबाकु पडिछि समस्तंक मुहर मु महाराजंक प्रशंसा ही सुनिछि सुनिछि आपण जणे धर्मपरायण प्रजावत्सल राजा किंतु कथा और कर्म जे एत पार्थक्य से आज अंगे निभेली जड़े विदेशागत निरीह ब्राह्मण को ए राज्य अपूर्व अभ्यर्थना देखी मु विस्मित होथापि ब्राह्मण त्रिसंध्यारे
ସମଗ୍ର ମାନବ ସମାଜ ପାଇଁ ପ୍ରାର୍ଥନା କରେ। ତେଣୁ ମୁଁ ମଧ୍ୟ ଏହି ରାଜସଭାରେ ସ୍ୱସ୍ତି ବାଚନ କରୁଛି। ସଂନୋ ଦେବ ସବିତତ୍ରାୟ ମାଣ ସଂନୋ ଭବନ୍ତୁ ସସ୍ୟ ବିଭାତି ସଂନୋ ପର୍ଜନ୍ୟୋ ଭବତୁ ପ୍ରଜାଭ୍ୟ ସଂନ କ୍ଷେତ୍ରସ୍ୟ ପତିରସ୍ତୁ ଶମ୍ଭୁ ସଂନ ସତ୍ୟସ୍ୟ ପତୟୋ ଭବନ୍ତୁ ସଂନୋ ଅର୍ବନ୍ତଃ ସମୁସନ୍ତୁ ଗାବଃ ସଂନୋ ରୂପଃ ସୁକୃତଃ ସୁହସ୍ଥ ସଂନୋ ଭବନ୍ତୁ ପିତରେ ହବେଷୁ। ଯୁବକ, ତୁମକୁ ଏଠିକି ବନ୍ଦୀ କରି ଆଣିବା ବ୍ୟତୀତ ଆମ ପାଖରେ ଅନ୍ୟ କିଛି ଉପାୟ ନଥିଲା। ତୁମକୁ ଏଠିକି ନିମନ୍ତ୍ରଣ କରି ଆଣିବା ପାଇଁ ମୁଁ ସେନାପତିଙ୍କୁ ସେଠିକି ପଠାଇଥିଲି। ଅବଶ୍ୟ ଏକଥା ମୁଁ ତାଙ୍କୁ କହିଥିଲି, ତମେ ସ୍ୱଇଚ୍ଛାରେ ନ ଆସିଲେ ବଳ ପ୍ରୟୋଗ କରି ନେଇ ଆସିବାକୁ, ଆଉ ସେ ସେୟା ହିଁ କଲେ। ତେଣୁ ସମସ୍ତଙ୍କ ତରଫରୁ ତମକୁ ମୁଁ କ୍ଷମା ମାଗୁଛି। ରଖି, ଖୋଲି ଦିଅ। ମହାରାଜ, ଏପରି ଆଚରଣ କରିବାର ଅର୍ଥ କ'ଣ ମୁଁ ଜାଣିପାରେ କି? ସେହି କଥା ଜଣାଇବା ପାଇଁ ମୁଁ ତମକୁ ଏଠି ଡକେଇଥିଲି। ଯୁବକ, ମୋ ନାଁ ବିଦ୍ୟାପତି। ମୁଁ ଜାଣେ, ତମେ ବି ମଧ୍ୟ ଜାଣିରଖ ଯେ ଶବର ରାଜ୍ୟ ଅତିଥି ସତ୍କାର କରି ଜାଣେ, ଉପବେଶନ କରେ। ଏଥର ତମେ ନିଶ୍ଚୟ ପଚାରିବ, ଯୁବକ, ତମକୁ ଏଠି ଧରି ଆଣିବା ମୋ ପାଇଁ କାହିଁକି ଏତେ ଆବଶ୍ୟକ ଥିଲା? ନିଶ୍ଚୟ ମହାରାଜ। ତମେ ନିଶ୍ଚୟ କୌଣସି ରାଜ୍ୟର ପ୍ରଜା ହୋଇଥିବ? ମୁଁ ଅବନ୍ତୀ ନଗରୀର ବାସୀ ମହାରାଜ। ତାହେଲେ ତମେ ନିଶ୍ଚୟ ଜାଣିଥିବ ପ୍ରତ୍ୟେକ ରାଜ୍ୟର କିଛି ନିୟମ ଓ ଶୃଙ୍ଖଳା ଥାଏ। ପ୍ରଜାମାନଙ୍କର ସୁଖ ସମୃଦ୍ଧି ଆଉ ସ୍ଥାନ ବିଶେଷର ମହତ୍ତ୍ୱ ପାଇଁ ନିଜ ନିଜ ରାଜ୍ୟମାନଙ୍କରେ ଏମିତି କିଛି ନିୟମ ଥାଏ ଯାହା ଅନ୍ୟ ରାଜ୍ୟମାନଙ୍କଠାରୁ ଅଲଗା। ଏହା ମୁଁ ବିଶ୍ୱାସ କରେ ମହାରାଜ। ମୁଁ ଜଣେ ପରିବ୍ରାଜକ, ଅବନ୍ତୀ ନଗରୀରୁ ଏଠିକି ଆସିବା ପର୍ଯ୍ୟନ୍ତ ଅନେକ ଛୋଟ ବଡ଼ ରାଜ୍ୟ ମୁଁ ଅତିକ୍ରମ କରିଛି, ଆଉ ସେଥିରୁ ମୁଁ ଜାଣିଛି ପ୍ରତ୍ୟେକ ରାଜ୍ୟର ନିୟମ ଅନ୍ୟ ରାଜ୍ୟର ନିୟମଠାରୁ ଅଲଗା। ଆମ ରାଜ୍ୟରେ ଠିକ୍ ସେମିତି କିଛି ନିୟମ ଅଛି ଯାହା ଅନ୍ୟ କୌଣସି ରାଜ୍ୟମାନଙ୍କରେ ନାହିଁ, ଆଉ ସେହି ନିୟମମାନଙ୍କ ଭିତରୁ ଗୋଟିଏ ପ୍ରଧାନ ନିୟମ ଆମର ମନ୍ତ୍ରୀ ତମକୁ କହିବେ। ଆମ ଶବର ରାଜ୍ୟର ଗଠନ ଖୁବ୍ ବେଶୀ ଦିନର ନୁହେଁ, ନିୟମ ମଧ୍ୟ ରାଜ୍ୟ ପରି ନୂଆ, ଆଉ ସେଇ ନିୟମକୁ ଅକ୍ଷରେ ଅକ୍ଷରେ ପାଳନ କରିବା ପାଇଁ ରାଜାଠାରୁ ପ୍ରଜା ପର୍ଯ୍ୟନ୍ତ ସମସ୍ତେ ଆମ ଇଷ୍ଟ ଦେବତାଙ୍କ ପାଖରେ ପ୍ରତିଜ୍ଞାବଦ୍ଧ। ଯେଉଁ ନିୟମଟି ଆପଣଙ୍କ ସମ୍ପର୍କିତ ସେଇ ନିୟମଟି ମୁଁ କହୁଛି। ତା ପୂର୍ବରୁ ମୁଁ ଆପଣଙ୍କୁ କେତୋଟି ପ୍ରଶ୍ନ ପଚାରିବି ମହାଶୟ। ପଚାରନ୍ତୁ। ନଦୀ କୂଳରେ ଯେତେବେଳେ ଆପଣ ପହଞ୍ଚିଲେ ସେତେବେଳେ ଆପଣ କ'ଣ ଦେଖିବାକୁ ପାଇଥିଲେ? ପ୍ରଥମେ ମୁଁ କିଛି ଦେଖିବାକୁ ପାଇନଥିଲି। ବଞ୍ଚାଓ ବଞ୍ଚାଓ ଚିତ୍କାର ଶୁଣିବା ପରେ ମୁଁ ଚାହିଁ ଦେଖେ ତ କନ୍ୟାଟିଏ ଗଭୀର ଜଳରେ ବୁଡ଼ିଯିବାକୁ ବସିଛି, ଆଉ ଅନ୍ୟ କନ୍ୟାମାନେ ବଞ୍ଚାଓ ବଞ୍ଚାଓ ଚିତ୍କାର କରୁଛନ୍ତି। ମଣିଷର ଧର୍ମ ହିସାବରେ ଆଉ ମୁଁ ସନ୍ତରଣ ଜାଣିଥିବାରୁ ଗଭୀର ଜଳରେ ଲମ୍ଫ ଦେଇ ମୁଁ କନ୍ୟାଟିକୁ ଉଦ୍ଧାର କଲି। ସେ ରାଜ୍ୟର ରାଜକନ୍ୟା ବୋଲି ଆପଣ ଜାଣିଥିଲେ? ପ୍ରଥମେ ମୁଁ କିଛି ଜାଣିବାକୁ ପାଇନଥିଲି। ତାଙ୍କୁ ଉଦ୍ଧାର କରିସାରିଲା ପରେ ମୁଁ ତାଙ୍କ ସହଚରୀମାନଙ୍କଠୁ ଜାଣିଲି ସେ ମହାରାଜ ବିଶ୍ୱବସୁଙ୍କ କନ୍ୟା। ମୁଁ ବର୍ତ୍ତମାନ ଆମ ରାଜ୍ୟର ନିୟମ ବିଷୟରେ କହୁଛି। ସେ ଯିଏ ହେଉ ନା କାହିଁକି, ଜାଣିବାରେ ହେଉ କି ଅଜାଣତରେ ହେଉ, ଆମ ରାଜ୍ୟର କୌଣସି କୁମାରୀ କନ୍ୟାର ଅଙ୍ଗସ୍ପର୍ଶ କଲେ ସେହି କନ୍ୟାକୁ ବିବାହ କରିବାକୁ ସେ ବାଧ୍ୟ ହେବ। ଆଉ ଏ ନିୟମକୁ ଉଲ୍ଲଂଘନ କଲେ କନ୍ୟାକୁ ସାରା ଜୀବନ ଅବିବାହିତ ରହିବାକୁ ପଡ଼ିବ, ଆଉ ପୁରୁଷକୁ ମୃତ୍ୟୁଦଣ୍ଡ ଦିଆଯିବ। ମହାରାଜ ଶୁଣ, ଯୁବକ, ଏ ଦେଶର ନିୟମ ତ ତମେ ଜାଣିଲ, ରାଜା ହେଲେ ବି ମୁଁ ସେ ନିୟମରେ ବନ୍ଧା, ସେଇଥିପାଇଁ ମୁଁ ସେ ନିୟମକୁ ଭାଙ୍ଗି ପାରିବି ନାହିଁ। ତେଣୁ ମୋ କନ୍ୟାକୁ ତମକୁ ବିବାହ କରିବାକୁ ପଡ଼ିବ।
महाराज आपणक राज्यर नियम होइपारे, किंतु मु त ए राज्यर प्रजा नुहे, तेणु मु काहि के विचित्र नियमर शिकार हेबाकु जीवि। विद्यापति महाशय, अतिथि सेतेबेळ पर्यंत अतिथि, जेतेबेळ पर्यंत नियम आ परंपरा को सम्मान देथाय, नियम भंगकारी केबे भी अतिथि रो सम्मान पाए ना। मते क्षमा करंतु, मु आपणक नियम मानिया पई बाध्य नै। ताहले कौन आपण आम जेमा को विवाह करिवे नि? ना, संभव नुहे। काहे कि संभव नुहे? से सबर कन्या आउ आपण ब्राह्मण युवक बोली दया करी जातिगत प्रश्न उठांतु नि। से एक विवादीय प्रश्न। तापर शास्त्रकार माने कहिचंती कन्या सुदुष्काळ तपी। ताहले आपत्ति आपणकर कोठी? से कथा मु बुझै पारिबिनि कि आपण बुझी पारिबिनि। मो उपर अनेक दायित्व, अनेक कर्तव्यर बोझ, मते मो कार्य अग्रसर हबाक पड़िबो। आमे तुमको समय दे पारिबोनी, तमे जने विदेशी, तुम विषय आमे किछि जानि नाहु। तुमको छाड़ी देले तमे फेरिबो कि नाही संदेह। विश्वासघातकता कले आम जेमा सब दिन पाई अविवाहित रहिबे, तेणु तुमको आमे सुजोग देबु नाही। मो किंतु अकर्तव्य, तेणु ए राज्यर नियम अनुसार राजा को आदेश को उल्लंघन करथिवारु तुमको मृत्युदंड दियाजिबो। महाराज, महामंत्री एवं सभासदगण को यथामान्य दे मु निवेदन करुच्छी, मृत्युदंड को मु भय कैनि। दोष कले जेकोसी दंड ग्रहण करने को मु प्रस्तुत। कि विचित्र नियम, जो लोक जनकर जीवन रक्षा कला ताको पुरस्कार मिलुच्छे मृत्युदंड। युवक, तुम से निरीह सरल झीओटर जीवन रक्षा करन, बर जीवनटा को तुम सबुदिन ध्वंस कर दे। तार बचार रास्ता तुम बंद कर दे। मोर आदेश, ए युवक को बंदी करी रख, ताकु मृत्युदंड दंडित करागला। आ मृत्युर दिन पर धार्य कर। बंदी विद्यापति ता संगरे बंद हो गला राजा इंद्रद्युम्नंकर नीलमाधवंकु खोजिबार उद्देश्य। समयर एई पट परिवर्तन रे वर्तमान संतुलित हेउछंती विद्यापति, ललिता, विश्वावसु, इंद्रद्युम्न आ विद्यापतिंकर सहचर सृष्टिधर। विद्यापति कौन गले? विद्यापति आपने खटपुर ओले आसले कहीं की? तमें किए? मु ठीक है। महाजने चेता फेरी आसछि। महाजने तुम्हें वर्तमान संपूर्ण सुस्थ युवक। ता माने मु कोन केबे असुस्थ थिलि? तुमको सर्पाघात होइतिला। चिंतामणि गल विशल्यकरणी नै आस, शीघ्र शीघ्र विशल्यकरणी नै आस। सर्पाघात, असुस्थता, मु एसब किछि बुझि पारुनि। आपण माने किए? मु पंडित नीलमणि आचार्य, जने कविराज। 6 दिन तले तुम्हें तुम बंधु सहित बण भितर आसुआसु सर्पाघात है, तुम्हें मूर्छित हो गल। ठीक से दैवाद मोर शिष्य चिंतामणि चेरमूली संग्रह करी फेरुला,
ତୁମ ବନ୍ଧୁ ଚିନ୍ତାମଣିଙ୍କ ସହ ତୁମକୁ ଏଠି ଆଣି ପହଞ୍ଚାଇଲେ। ତୁମର ବନ୍ଧୁ ଅବଶ୍ୟ କିଛିଟା ପ୍ରାଥମିକ ଚିକିତ୍ସା କରିଥିଲେ, କିନ୍ତୁ ପରୀକ୍ଷା କରି ମୁଁ ଦେଖିଲି ଯେ ତୁମ ଦେହରେ ବିଷର ପ୍ରକ୍ରିୟା ତଥାପି ରହିଛି। ତୁମର ଚିକିତ୍ସା କରାଗଲା, ତୁମେ ଏବେ ସମ୍ପୂର୍ଣ୍ଣ ସୁସ୍ଥ ଯୁବକ। ମହାଜନେ ଆପଣ ଆସନ୍ତୁ, ଆସନ୍ତୁ ବସନ୍ତୁ। ହଁ ଆ କର, ଏଇଟା ଏଇଟା ଖାଇନିଅ। କିନ୍ତୁ ବିଦ୍ୟାପତି, ମୋର ସେଇ ବନ୍ଧୁ, ସେ କୁଆଡ଼େ ଗଲେ? ସେ ଯେତେବେଳେ ଜାଣିଲେ କି ଆପଣ ସୁସ୍ଥ ହଉ ହଉ ଆହୁରି କିଛି ଦିନ ଲାଗିବ, ସେତେବେଳେ ସେ ଆପଣଙ୍କୁ ଆମ ଦାୟିତ୍ୱରେ ଛାଡ଼ିଦେଇ ନିଜ ଦାୟିତ୍ୱ ପୂରଣ କରିବାକୁ ଚାଲିଗଲେ। କୁଆଡ଼େ ଗଲେ କହିପାରିବେ? ନା, ତେବେ ଏତିକି କହିପାରିବି, ସେ ଏଇ ନଦୀ କୂଳେ କୂଳେ ତଳ ଆଡ଼ୁ କୁଆଡ଼େ ଚାଲିଗଲେ। ମୁଁ ଯିବି। କୁଆଡ଼େ ଯିବ? ସେ କହିଯାଇଛନ୍ତି ଯେଉଁ କାମ ପାଇଁ ସେ ଆସିଛନ୍ତି ସେ କାମ ସରିଯିବା ମାତ୍ରେ ସେ ପୁଣି ଏଠାକୁ ଫେରିଆସିବେ। ସେତେଦିନ ପର୍ଯ୍ୟନ୍ତ ତମେ ତାଙ୍କୁ ଏଇଠି ରହି ଅପେକ୍ଷା କର, ନହେଲେ ତମ ନିଜ ସ୍ଥାନକୁ ଫେରିଯାଇପାର। ତାହା ମୁଁ କରିପାରିବିନି। ସାଙ୍ଗ ହୋଇ ଆମେ ଦୁଇଜଣ ଆସିଥିଲୁ, ତମର ଏଠି କିଛି ଅସୁବିଧା ହେବନି ଯୁବକ। ଯେତେଦିନ ଇଚ୍ଛା ତମେ ଏଠି ସେତେଦିନ ରହିପାର। ନା, ମୁଁ ଏଠି ରହିପାରିବିନି। ତାଙ୍କୁ ଯେମିତି ହେଲେ ମୋତେ ଖୋଜି ବାହାର କରିବାକୁ ପଡ଼ିବ। ମୁଁ ବର୍ତ୍ତମାନ ବାହାରିଯିବି। ଠିକ୍ ଅଛି, ଯେମିତି ତୁମର ଇଚ୍ଛା। ଚିକିତ୍ସା କରି ମୋତେ ସୁସ୍ଥ କରିଥିବାରୁ ମୁଁ ଆପଣଙ୍କ ନିକଟରେ କୃତଜ୍ଞ। ମୁଁ ଏବେ ଚାଲ ଆସୁଛି। ସେଇଠି ଆପଣଙ୍କର ଅଶ୍ୱଟି ଅଛି। ଧନ୍ୟବାଦ, ଆସୁଛି। ଚାଲ ଗରୁଡ଼, ଏବେ ଆମକୁ ଯିବାକୁ ହବ। ତୋର ବି କେହି ସାଥୀ ନାହିଁ କି ମୋର ବି ସାଥୀ ନାହିଁ, ତାଙ୍କୁ ଯେମିତି ହେଲେ ଖୋଜି ଆମକୁ ବାହାର କରିବାକୁ ପଡ଼ିବ। ଚାଲ। ଗୋଟେ ଅସ୍ତ୍ର ଶବ୍ଦ ଶୁଭୁଛି ନା? ଚାଲ ଗରୁଡ଼, ଚାଲ। ଆରେ ପବନ, ସର୍ବବ୍ୟାପ୍ତ ଆପଣ ଇଚ୍ଛାରେ ଅଧା ଗଢ଼ା ହୋଇ ବସିଅଛ ହେ ନୀଳାଦ୍ରି ଗୋସାଇଁ। ଭାବରେ ପ୍ରକଟ ଅଭାବେ ଉପତ ତୁମେ ହିଁ ଆରମ୍ଭ।
ତନ୍ତ୍ରୀ।